ຄົນຂຶ້ນມາ ເຈົ້າ ທະຫານຈຳນວນໜຶ່ງເອົາໄປພຸ້ນເລີຍ ເຂົາມີເງິນສົດ ມີເງິນທະນາຄານໃຊ່ໄໝ? ຮະ? ຄົນນີ້ ຄົນນີ້ ຄົນນີ້ມີທະນາຄານ. ຮັລໂຫຼ. ເປັນວິນາທີບີບຫົວໃຈຢ່າງແຮງ ເມື່ອທີມກູ້ໄພຂອງໄທໄດ້ຮ່ວມກັນມອບເງິນຊ່ວຍເຫຼືອແກ່ຍາດຜູ້ປະສົບໄພ ລວມທັງກຳລັງຖອນທີມກັບຄືນປະເທດໄທ. Time to share. ສຳຜັດການເດີນທາງແບບໃໝ່ໄປກັບ Migura.com. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຖືວ່າເປັນພາບສະເທືອນໃຈທີ່ກຳລັງເກີດຂຶ້ນສົດໆຮ້ອນໆໃນຕອນນີ້, ເຊິ່ງວ່າທີມກູ້ໄພຂອງໄທໄດ້ຮ່ວມກັນໃນການມອບເງິນຊ່ວຍເຫຼືອແກ່ຍາດຂອງຜູ້ປະສົບໄພ, ຫຼັງຈາກທີມກູ້ໄພຂອງໄທກຳລັງຖອນກຳລັງທັງໝົດເພື່ອທີ່ຈະກັບຄືນປະເທດໄທ. ເວົ້າງ່າຍໆກໍຄືຈົບພາລະກິດການຊ່ວຍເຫຼືອພາຍໃນມື້ນີ້. ດຽວໄປເບິ່ງພາບບັນຍາກາດນຳກັນ. ເນີ້ຍ ສອງຄອບຄົວແລ້ວເນີ້ຍ. ຈະເອົາເມືອມານີ້ ລົດນ້ອງຢູ່ວຽງ ຈະເອົາເມືອມານີ້ ຝາກຈຸໂນລາຈຸຫຍັງເມືອນຳທີມງານແຂວງເດີ ອ້າຍນຳເມືອແຂວງວຽງ ເພື່ອຊິໄດ້ ປີໜ້າໜ້າຈະຮູ້ນະ ພາໄປສົ່ງຢູ່ດ່ານມິດຕະພາບ. ຄັບ ກໍເທົ່ານີ້ ເກັບໄວ້ຢ່າງດຽວ ລູກອັນນີ້ ຕັດເຕັມທີ່ກັນແລ້ວ ມີເກັບໄວ້. ລາຍລະອຽດປະຊານຳເກັ່ງຄົນຢູ່ວຽງນຳໜຶ່ງ ຢູ່ໃນເດືອນນີ້. ອັນນີ້ຜົມມີໄມ່ມາກ ຈະເປັນເມືອງໄທ. ດຽວພີ່ ດຽວຜົມໂອນໃຫ້ນະ ມີ ຄັບ. ໂອ້ ກັບອັນນັ້ນລະເມືອນຳຈຸແຂວງເດີ ລະມາເອົາລົດເຮົາຢູ່ແຂວງມາ ໄອ້ເສັງລະມີວຽກຕ້ອງໄດ້ໄປສົ່ງທີມງານກູ້ໄພໄທໄປອັນນາດ່ານມິດຕະພາບ ໃຫ້ລາວໄປຖ້າຢູ່ວຽງ. ເຂົາຍັງໄມ່ຢຸດນະ ເຂົາເລີກຕີ 5 ເລີຍ ດຽວກໍອອກມາ ດຽວເຂົາກໍອອກມາ ພະຍາຍາມສັບໆກັນ ຍັງໄມ່ຢຸດ ຍັງໄມ່ຢຸດນະ ລະມາລະເອົາລົດເຮົາຢູ່ແຂວງ. ຮັລໂຫຼ. ດຽວພີ່ ດຽວຜົມໂອນໃຫ້ນະ ຄັບ. ໂອ້ ກັບອັນນັ້ນລະເມືອນຳຈຸແຂວງເດີ ລະມາເອົາລົດເຮົາຢູ່ແຂວງມາ ໄອ້ເສັງລະມີວຽກຕ້ອງໄດ້ໄປສົ່ງທີມງານກູ້ໄພໄທໄປອັນນາດ່ານ. ຍຸທธพงศ์ ຄັບ ໂອເຄຄັບ ທະວັດໄຊ ທະວັດໄຊທີ່ເຫຼືອນີ້ ທະວັດໄຊອະໄລນະ ທະວັດໄຊ ສາຍັນອະ ຈຳໄດ້ແລ້ວ ໂອເຄ ອະດິເທບ ກິດຕິພັດ ທີລະວຸດ ອະດິສັກ ອະພິລັກ ນໍລະເສດ ນະລຸຊິດ ອິນເຕີ ໂອເຄ ປະຊານົນ ນາວະພົນ ປຣະມິນ ສຸການ ຍົດສະກອນ ລົງມາ ຄົນຂຶ້ນມາ ເຈົ້າ ທະຫານຈຳນວນໜຶ່ງເອົາໄປພຸ້ນເລີຍ ລົງມາພີ້ ນ້ອງມາແປພາສາລາວ ສື່ສານກັນບໍ່ເຂົ້າໃຈລາວບາດນີ້ ທະຫານໄປພຸ້ນ ຄົນມາພີ້. ມີຊື່ອິນເຕີຢູ່ນີ້ ມີຢູ່ ໃນຊື່ຂອງເຮົາມັນເປັນຊື່ຕົວນີ້ເດີ ມາສົ່ງໃຫ້ ເດີ ຄົນນີ້ເຂົາມີເງິນສົດ ມີເງິນທະນາຄານໃຊ່ໄໝ? ຮະ? ຄົນນີ້ ຄົນນີ້ ຄົນນີ້ມີທະນາຄານ ຄົນນີ້ໄມ່ມີ ແຕ່ດຽວແປັບໜຶ່ງ ດຽວຖ້າມີຄົນເອົາມາໃຫ້ໄດ້ ດຽວຜົມຈະເອົາທີ່ມອບເປັນເງິນສົດເລີຍ. ແລະທີ່ຜ່ານໄປກໍເປັນພາບທີ່ຫຼາຍຄົນເຫັນແລ້ວກໍນ້ຳຕາແຕກເນາະ ເຊິ່ງວ່າມັນບໍ່ໜ້າຈະເກີດຂຶ້ນເນາະ ເພາະວ່າຫຼາຍຄົນກໍຕິດຕາມນຳກັນມາຫຼາຍວັນ ແຕ່ວ່າມື້ນີ້ບັນຫາໃຫຍ່ມັນໄດ້ເກີດຂຶ້ນ ຈົນຈຳເປັນຕ້ອງໄດ້ຈົບພາລະກິດ ແລະທີມງານຂອງໄທກໍເຮັດຫຍັງບໍ່ໄດ້ຕໍ່ໄປ ກໍຄືຕ້ອງໄດ້ພາກັນຊ່ວຍຢຽວຢາຈິດໃຈຜູ້ທີ່ວ່າເປັນຍາດພີ່ນ້ອງ ຫຼືວ່າເປັນເມຍເປັນລູກຂອງຜູ້ປະສົບໄພທີ່ວ່າຢູ່ດ້ານໃນ ຫຼັງຈາກທີ່ຝາກຄວາມຫວັງນຳກັນມາຫຼາຍວັນສົມຄວນເນາະ. ເປັນພາບທີ່ຫຼາຍຄົນບໍ່ຢາກເຫັນ ແລະກໍບໍ່ຢາກໃຫ້ເກີດຂຶ້ນເລີຍ, ແຕ່ວ່າມາເຖິງວັນນີ້ມັນຈຳເປັນ ແລະກໍມັນມາເຖິງທາງຕັນແລ້ວ, ເຊິ່ງພາລະກິດນີ້ອາດຈະຈົບລົງແທ້ໆແລ້ວໃນວັນນີ້, ເພາະທີມງານເກືອບທັງໝົດແມ່ນໄດ້ຖອນໂຕອອກຈາກຖ້ຳ ແລະກໍກຳລັງກະກຽມທີ່ຈະເດີນທາງກັບປະເທດໄທ ແລະກໍປະເທດອື່ນໆ ອາດຈະເກີດຂຶ້ນພາຍໃນມື້ນີ້. ແຕ່ວ່າທັງນີ້ທັງນັ້ນກໍຍັງບໍ່ທັນໄດ້ມີການຄອນເຟີມ ຫຼືວ່າຢືນຢັນ 100% ຈາກຫົວໜ້າທີມງານວ່າຈະຈົບໃນມື້ນີ້ແທ້ຫຼືບໍ່, ລວມທັງເລື່ອງຂອງທາງການລາວຍັງບໍ່ມີການຖະແຫຼງກ່ຽວກັບເລື່ອງນີ້ດ້ວຍ. ສາເຫດຫຼັກໆ ແລະກໍອຸປະສັກໃຫຍ່ທີ່ພາໃຫ້ມາເຖິງຈຸດນີ້ກໍຄື ໄດ້ມີຫີນທີ່ວ່າມັນເຈື່ອນ ຫຼືວ່າສະໄລລົງມາປິດປາກຖ້ຳໃນມື້ວານນີ້. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງຄລິບນຳກັນ. ເມື່ອວານທີ່ມາເນາະ ໄອ້ຫີນຕົວເນີ້ຍມັນຍັງຢູ່ຂ້າງບົນ ໃຊ່ ມັນຢູ່ສູງຂ້າງບົນ. ใช่ เมื่อวานนะ คือผมเข้ามาตรงเนี้ย มันยังค้ำอยู่ข้างบน มันไม่ได้ลงมา เห็นก้อนนี้ปะ เห็นก้อนนี้ปะ ใช่เนี่ย ก้อนนี้แหละ โอเค มันเห็นก้อนนี้ปะ อันเนี้ย ตอนแรกมันอยู่ตรงนี้ ใช่ แต่อันเนี้ย เห็นก้อนนี้ไหม ก้อนเนี้ยใหญ่กว่า อันเนี้ยมันแตกลงมาจากที่อื่นนะ มันแค่ค้ำไว้ เออ มันคนละ หินมันคนละ ແລະທີ່ຜ່ານໄປກໍຄືຄລິບທີ່ເປັນບັນຫາໃຫຍ່ທີ່ນຳມາສູ່ການຈົບ ຫຼືວ່າຍຸຕິພາລະກິດເລື່ອງຂອງການຄົ້ນຫາຜູ້ປະສົບໄພສອງຄົນທີ່ຍັງເຫຼືອຢູ່ໃນຖ້ຳເນາະ. ນີ້ກາຍເປັນຕົ້ນເຫດ ແລະກໍອຸປະສັກໃຫຍ່ທີ່ນຳໄປສູ່ນັ້ນແຫຼະ ເລື່ອງຂອງການຍຸຕິເນາະ ເຊິ່ງວ່າມັນທັງຍາກ ແລະກໍອັນຕະລາຍກວ່າເດີມແບບທະວີຄູນ. ຖ້າຍັງຝືນຕໍ່ໄປ ມັນອາດຈະເກີດການສູນເສຍຫຼາຍກວ່າເດີມ ແລະກໍບັນຫາອາດຈະບານປາຍໄປກວ່ານີ້. ສະນັ້ນ ທາງທີມງານໄດ້ປະຊຸມກັນ ແລະກໍໄດ້ຕັດສິນໃຈວ່າຈະບໍ່ໄປຕໍ່ເນາະ ເຊິ່ງວ່າເປັນການຕັດສິນໃຈທີ່ເກີດຂຶ້ນໄວ ເພາະວ່າເຫດການດິນສະໄລ ຫຼືວ່າຫີນເຈື່ອນທີ່ວ່າມັນເກີດຂຶ້ນໃນມື້ວານນີ້ ມັນເປັນອຸປະສັກໃຫຍ່ ເພາະວ່າມັນປິດປາກຖ້ຳ. ມາມື້ນີ້ກໍເລີຍວ່າຕັດສິນໃຈວ່າຈະຍຸຕິ ແຕ່ວ່າຍັງບໍ່ 100% ເພາະວ່າຍັງບໍ່ທັນໄດ້ມີຖະແຫຼງການຢ່າງເປັນທາງການເນາະ. ບັດນີ້ເຮົາມາເບິ່ງສະພາບຈິດໃຈຂອງທີມງານ ແລະກະຊ່ຽວຊານທຸກຄົນທີ່ວ່າເຮັດພາລະກິດນີ້ນຳກັນເນາະ. ດ້ານສະພາບຈິດໃຈຂອງທີມງານທຸກຄົນໃນຕອນນີ້ຮູ້ນຳກັນແລ້ວເນາະ ກໍຄືມັນຍ່ຳແຍ່ ແລະກະຫຼາຍຄົນກະ ກັ້ນຄວາມຮູ້ສຶກໄວ້ບໍ່ຢູ່ ຈຶ່ງໄດ້ພັ່ງພູອາລົມອອກມາເນາະ. ເຊິ່ງຫຼາຍຄົນອາດຈະໄດ້ເຫັນພາບທີ່ເຮົານຳສະເໜີໄປຕັ້ງແຕ່ມື້ວານນີ້ ກໍຄືຊ່ຽວຊານຫຼາຍຄົນກະໄດ້ເສຍນ້ຳຕາ, ທີມງານຫຼາຍຄົນກະໄດ້ເສຍນ້ຳຕາເຊັ່ນດຽວກັນ. ແລະໃນມື້ນີ້ເນາະ ມັນກະເກີດພາບເລື່ອງຂອງການປະເຊີນໜ້າກັບຍາດຜູ້ປະສົບໄພ ເປັນຢ່າງທີ່ລຳບາກໃຈ ແລະກະຍາກທີ່ຈະກັ້ນຄວາມຮູ້ສຶກເອົາໄວ້ ເພາະວ່າຍາດຜູ້ປະສົບໄພທຸກຄົນໄດ້ຝາກຄວາມຫວັງກັບທີມງານທຸກຄົນ. ແຕ່ວ່າມື້ນີ້ເນາະ ພາລະກິດມັນບໍ່ສຳເລັດ ແລະພວກເຂົາກຳລັງຈະຖອນໂຕກັບຄືນປະເທດຂອງພວກເຂົາ ແລະກະປ່ອຍໃຫ້ທຸກຢ່າງເປັນໄປຕາມກົດຂອງທຳມະຊາດເນາະ ຫຼືວ່າຊະຕາກຳເນາະ. ອັນນີ້ເປັນຫຍັງທີ່ມັນບີບຫົວໃຈຂອງຫຼາຍໆຄົນ ລວມທັງພວກເຮົາທີ່ວ່ານຳສະເໜີຂ່າວຕັ້ງແຕ່ຕົ້ນຈົນຮອດປັດຈຸບັນ ກະເຫັນທຸກເຫດການທີ່ວ່າມັນເກີດຂຶ້ນເນາະ. ບັດນີ້ມາເບິ່ງໃນມຸມມອງຂອງຂ້າພະເຈົ້າຕໍ່ກັບເລື່ອງລາວທີ່ວ່າມັນເກີດຂຶ້ນເນາະ, ເບິ່ງວ່າທີມງານທຸກຄົນກະເຕັມທີ່ແລ້ວເນາະ, ບໍ່ມີໃຜວ່າຫຍັງເລີຍ, ທຸກຄົນກະເຮັດສຸດຄວາມສາມາດ, ແຕ່ວ່າມັນຝືນກົດເກນທຳມະຊາດບໍ່ໄດ້ຊື່ໆ. ເຖິງແມ່ນວ່າຈະຖອນໂຕອອກໄປຕອນນີ້ ຫຼືວ່າກ່ອນໜ້ານີ້ກໍຕາມ, ມັນບໍ່ສຳເລັດກໍຕາມ, ຈະບໍ່ມີໃຜເວົ້າ ຫຼືວ່າຕຳໜິຢ່າງແນ່ນອນ, ເພາະວ່າທຸກຄົນເຕັມທີ່ແລ້ວ, ທຸກຄົນເຮັດນຳກັນ, ໂດຍສະເພາະທີມງານພວກເຮົານີ້ໄດ້ເຫັນທຸກຂັ້ນຕອນໃນການເຮັດວຽກ, ກໍເລີຍວ່າເຂົ້າໃຈຄວາມຮູ້ສຶກຂອງເຂົາເຈົ້າ, ເພາະວ່າທຸກຢ່າງມັນມີຂີດຈຳກັດ. ເຂົ້າໃຈວ່າທີມງານທຸກຄົນພວກເຂົາກໍມີພາລະໜ້າທີ່ເນາະ, ກະມີພາລະໜ້າທີ່ອື່ນໆແດ່ທີ່ຕ້ອງໄດ້ເຮັດ ແລ້ວກະມີຄອບຄົວທີ່ຕ້ອງໄດ້ດູແລ, ມີພາລະຄ່າໃຊ້ຈ່າຍທີ່ຕ້ອງໄດ້ຊອກຢູ່ຫາກິນ, ທຳມາຫາກິນລ້ຽງຊີບຕໍ່ໄປເນາະ. ແລະສິ່ງທີ່ພວກເຂົາເຮັດມາທັງໝົດ ມັນບໍ່ແມ່ນວ່າມັນບໍ່ສຳເລັດ, ມັນກະສຳເລັດເນາະ. ກະຄືເຮົາກະບໍ່ຮູ້ວ່າຊິຂອບໃຈຈັ່ງໃດກັບສິ່ງທີ່ວ່າເຂົາເຈົ້າເຮັດຫັ້ນ, ກະຄືໄດ້ຊ່ວຍໃຫ້ຊີວິດໃໝ່ແກ່ຫ້າຄົນເນາະ. ເຖິງແມ່ນວ່າມັນຈະບໍ່ສຳເລັດ 100% ແຕ່ວ່າເປີເຊັນສ່ວນໃຫຍ່ທີ່ວ່າເຮັດມາກະຖືວ່າສຳເລັດໄປແລ້ວເນາະ. ຄືແຕ່ນີ້ຕໍ່ໄປ ສິ່ງສັກສິດອາດຈະເປັນທີ່ເພິ່ງທາງໃຈທີ່ດີທີ່ສຸດສຳລັບຍາດພີ່ນ້ອງ ແລະກະຫຼາຍໆຄົນທີ່ກຳລັງໃຫ້ກຳລັງໃຈ ລໍຖ້າປາຕິຫານເນາະ. ບັດນີ້ເຮົາມາວິເຄາະໜ້ອຍໜຶ່ງວ່າ ທັງສອງຄົນທີ່ຍັງຕິດຢູ່ໃນຖ້ຳ ມັນດົນປານນີ້ແລ້ວ ເຂົາເຈົ້າຈະຍັງມີຊີວິດຢູ່ຫຼືບໍ່ເນາະ. ໂດຍທົ່ວໄປແລ້ວ ຄົນທີ່ວ່າຕິດຢູ່ໃນຖ້ຳ ຫຼືວ່າສະຖານທີ່ມັນປິດ ຄວາມສາມາດຢູ່ລອດຈະຂຶ້ນຢູ່ກັບນ້ຳດື່ມ, ອຸນຫະພູມ, ສຸຂະພາບ ແລະກະສະພາບແວດລ້ອມທີ່ເຂົາຢູ່. ການຂາດນ້ຳ ແລະຂາດອາຫານພ້ອມກັນ ສ່ວນໃຫຍ່ຈະຢູ່ໄດ້ບໍ່ດົນ, ຈະຢູ່ໄດ້ປະມານ 3 ຫາ 7 ວັນເທົ່ານັ້ນ ກ່ອນຈະເກີດພາວະເລື່ອງຂອງຮ່າງກາຍອາດຈະຊັອກ ຫຼືວ່າອັນຕະລາຍຮ້າຍແຮງຕ່າງໆ. ແລະຕໍ່ມາການມີນ້ຳດື່ມເນາະ ແຕ່ວ່າບໍ່ມີອາຫານ, ບາງຄົນສາມາດຢູ່ລອດໄດ້ເຖິງ 3 ຫາ 8 ອາທິດ ຫຼືວ່ານານກວ່ານັ້ນ ຖ້າຮ່າງກາຍຍັງມີພະລັງງານສະສົມ. ເວົ້າງ່າຍໆ ກໍຄືຢູ່ໃນຖ້ຳນັ້ນ ມັນມີນ້ຳຍ່ອຍຢູ່ຕະຫຼອດເວລາ, ສາມາດທີ່ຈະກິນນ້ຳຈາກນ້ຳທີ່ມັນຍ່ອຍລົງມາຈາກທາງດ້ານເທິງເພດານຖ້ຳ. ຖ້າວ່າກິນນ້ຳຢູ່ພື້ນນີ້ ແນ່ນອນຈະຢູ່ໄດ້ບໍ່ດົນ ເນື່ອງຈາກວ່າມັນກະເກີດອາການຖອກທ້ອງ ຫຼືວ່າຫຍັງຕ່າງໆ ເພາະວ່ານ້ຳມັນເປື້ອນ. ແຕ່ຖ້ານ້ຳທີ່ມັນຢົດລົງມາຈາກເພດານຖ້ຳ ໂຕນີ້ກໍຈະເຮັດໃຫ້ນ້ຳມັນສະອາດ ແລະກະມີເກືອແຮ່ນຳດ້ວຍ, ສາມາດຢູ່ໄດ້ດົນ 3 ຫາ 8 ອາທິດ. ຢູ່ໃນຖ້ຳທີ່ວ່າມີນ້ຳຢົດ ຫຼືວ່ານ້ຳໄຫຼສະອາດ, ໂອກາດຢູ່ລອດຈະສູງຂຶ້ນ ເພາະວ່ານ້ຳເປັນປັດໄຈສຳຄັນກວ່າອາຫານ. ຖ້າວ່າຂາດອາຫານນີ້ຢູ່ໄດ້ດົນ, ແຕ່ຖ້າຂາດນ້ຳນີ້ຢູ່ໄດ້ບໍ່ດົນເນາະ. ມີຫຼາຍກໍລະນີໃນປະຫວັດສາດທີ່ຜູ້ຕິດຖ້ຳຖືກຊ່ວຍເຫຼືອອອກມາຫຼັງຈາກທີ່ຜ່ານໄປຫຼາຍອາທິດ ເພາະຍັງສາມາດຫານ້ຳດື່ມໄດ້. ຕົວຢ່າງທີ່ໂດ່ງດັງທີ່ສຸດໃນພາກພື້ນເອເຊຍຕາເວັນອອກສຽງໃຕ້ຂອງເຮົາກໍຄື ທີມ 13 ໝູປ່າທີ່ຕິດຖ້ຳຫຼວງໃນປະເທດໄທໃນປີ 2018 ທີ່ຜ່ານມາ, ໂດຍຜ່ານໄປຕັ້ງ 17 ວັນ ແຕ່ຍັງມີຊີວິດຢູ່ ແລະ ທຸກຄົນກໍຍັງແຂງແຮງດີ. ອັນນີ້ຄືເຫດການທີ່ວ່າເກີດຂຶ້ນໃນຊ່ວງທີ່ຜ່ານມາ. ຄືຕອນນີ້ຕ້ອງລໍຖ້າການຖະແຫຼງການຈົບພາລະກິດແບບເປັນທາງການຈາກຫົວໜ້າທີມກູ້ໄພຂອງໄທດ້ວຍ. ຄືອັບເດດຈາກເຟສບຸກຂອງລາວເນາະ ທ່ານ ເກັ່ງກາດ ບົງກະວົງ ກໍຄືຍັງບໍ່ທັນໄດ້ມີການອັບເດດ, ບໍ່ມີການເຄື່ອນໄຫວຫຍັງເລີຍໃນມື້ນີ້. ສ່ວນທາງການຂອງແຂວງໄຊສົມບູນກໍຄືກັນ ຍັງບໍ່ມີການອັບເດດ, ເພາະວ່າຖ້າຈະຈົບພາລະກິດນີ້ແທ້ໆ ໜ້າຈະມີການແຈ້ງການ ຫຼືວ່າຖະແຫຼງການບາງຢ່າງທີ່ເປັນທາງການເນາະ, ເພາະວ່າຕອນນີ້ເລື່ອງນີ້ມັນບໍ່ໄດ້ດັງສະເພາະແຕ່ໃນບ້ານເຮົາ, ມັນດັງໄປທົ່ວໂລກເນາະ. ເຊິ່ງຕອນນີ້ຍັງບໍ່ໄດ້ສະຫຼຸບວ່າພາລະກິດນີ້ຈະຍົກເລີກແບບ 100% ບໍ່ ຫຼືວ່າຍັງຈະ ສືບຕໍ່ ຫຼືວ່າມີການປ່ຽນແຜນບາງຢ່າງ. ຈັ່ງໃດກໍຕາມ ກະລຸນາຕິດຕາມກັນຕໍ່ໄປເນາະ, ຄາດວ່າທຸກຢ່າງຈະຊັດເຈນໃນວັນນີ້ເນາະ. ການຕັດສິນໃຈແບບວ່າຈະໄປຕໍ່ ຫຼືພໍສ່ຳນີ້ ກະໜ້າຈະເກີດຂຶ້ນພາຍໃນວັນນີ້, ເພາະວ່າທີມງານຫຼາຍຄົນກະກຽມເຄື່ອງກຽມຂອງທີ່ຈະກັບປະເທດແລ້ວ, ໂດຍສະເພາະທີມງານກູ້ໄພຂອງໄທ ເຊິ່ງໄດ້ເຂົ້າໄປມອບເງິນຊ່ວຍເຫຼືອເປັນທີ່ຮຽບຮ້ອຍເນາະ, ເຊິ່ງວ່າເປັນພາບທີ່ຫຼາຍຄົນກໍບໍ່ຢາກໃຫ້ເກີດຂຶ້ນ, ແຕ່ສຸດທ້າຍແລ້ວເນາະ ມັນມາເຖິງທາງຕັນ ກະຈຳເປັນເນາະ ຕ້ອງໄດ້ແຍກຍ້າຍກັນໄປທຳມາຫາກິນຕາມໜ້າທີ່ຂອງໃຜຂອງມັນເນາະ. ບາດນີ້ເຮົາຂໍຝາກເນາະ ສຳລັບທ່ານໃດທີ່ກຳລັງຢາກຈະເດີນທາງເຂົ້າມາທ່ອງທ່ຽວ ສປປ ລາວ ໃນປັດຈຸບັນ, ຄວນສຶກສາຂໍ້ມູນລ່ວງໜ້າ ເພື່ອປ້ອງກັນເລື່ອງຂອງມິດສາຊີບອາດຈະເອົາປຽບທ່ານໄດ້ໃນເວລາເດີນທາງເຂົ້າມາແທ້. ເຊິ່ງທ່ານສາມາດເຂົ້າໄປສຶກສາຂໍ້ມູນໄດ້ທີ່ mikula.com ເນາະ, ເປັນເວັບໄຊນ້ອງໃໝ່ທີ່ສະໜອງຂໍ້ມູນເລື່ອງຂອງການທ່ອງທ່ຽວ, ເຊິ່ງທ່ານຈະໄດ້ທຸກຢ່າງທີ່ທ່ານຕ້ອງການຢ່າງແນ່ນອນ, ບໍ່ວ່າຈະເປັນຂໍ້ມູນເລື່ອງຂອງສະຖານທີ່ທ່ອງທ່ຽວໃນລາວໃນຕອນນີ້, ຂໍ້ມູນຮ້ານອາຫານຕ່າງໆ, ຂໍ້ມູນສະຖານທີ່ພັກ, ບ້ານພັກ, ໂຮງແຮມ, ຂໍ້ມູນເລື່ອງຂອງການເຊົ່າລົດ, ຂໍ້ມູນເລື່ອງຂອງພະນັກງານນຳທ່ຽວ ຫຼືວ່າບໍລິສັດນຳທ່ຽວ, ເຊິ່ງທ່ານສາມາດສະໝັກເຂົ້າໃຊ້ງ່າຍໆດ້ວຍອີເມວ ຫຼືວ່າຜ່ານໂຊຊຽວມີເດຍຂອງທ່ານຢ່າງເຟສບຸກ, ສາມາດທີ່ຈະ register ຫຼືວ່າສະໝັກເຂົ້າໄດ້ແບບທັນທີເນາະ, ເຊິ່ງວ່າເປັນການບໍລິການຟຣີ 100% ທີ່ mikula.com. ສຳລັບທ່ານທີ່ຍັງສະໝັກບໍ່ເປັນ ສາມາດກົດເບິ່ງຄລິບພາຍໃຕ້ຄອມເມັນຂອງເຮົາ, ເຊິ່ງວ່າມີຄລິບສຳລັບການແນະນຳເລື່ອງຂອງການລົງທະບຽນໄວ້ແລ້ວ. ແລະ ທັງໝົດກໍຄືສິ່ງທີ່ເຮົາເກັບມາເລົ່າສູ່ຟັງ, ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່, ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ, ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio, Fanpage Time to Share Laos, YouTube Time to Share, TikTok Time to Share Laos, Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.